အဝ်ႏ မင်္ဂလာႏဒျာႏသွူဩ။ နေင်ႏ 1384 ဗာႏ တောလင်လောင်း 5 နီꩻ၊ ခရစ်နေင်ႏ 2022 ဗာႏ စက်တင်ဘာလာ 14 နီꩻ မွူးနီꩻဗုဒ္ဓဟူꩻ မွူးဟာခို ညိမ်ခွါရူအခိန်ႏ အဝ်ႏ ခမ်းသားငဝ်း သေသင်သတင်ꩻတရီလော အခပ်ရဲ အီႏဒေါ့ꩻနယ်လွေꩻဖေႏယင်း နီသွဉ်းသီး ကလꩻလွဉ်ခါꩻဒါႏ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်သတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ကောင်ခဲဒေသ ထူႏကုန်းမာꩻလွေꩻ ပအိုဝ်ႏအာဇာနည်မွူးနီꩻသတင်ꩻ၊ PNO ကဆွမ်ꩻလꩻခါꩻဒါႏ လိုꩻတဖြာꩻနဝ်ꩻ ထွာဒျာႏ ရလလ ဖ စဲ့ꩻသားလီ သတင်ꩻ၊ ကလွဉ်ကာႏဒါႏ စဲ့ꩻရာဇဝတ်မုသက်သေဖုံႏ ကယိင်းလꩻအာလွဉ်အကျောင်ꩻ IIMM ဒေါ့ꩻခါꩻသတင်ꩻတွမ်ႏ သဝင်စာခရာသတင်ꩻဖုံႏယို နီသွဉ်းသီး အီႏဒေါ့ꩻနယ်လွေꩻဖေႏယင်းနဝ်ꩻသွူ။ အဝ်ႏဒဲင်ပလင်ခမ်းလောင်းကီ မိဉ်ႏအနာအကျိုးသငါ သီကထွတ်ထေ တေမျခမ်းရင်ꩻသာ ကျိုးပွားလိုက်လုတ်ခမ်းမာသာ သိုသီထီ။ အရီးသွတ်ꩻ သတင်ꩻတပုဒ်နဝ်ꩻ ကောင်ခဲဒေသ ထူႏကုန်းမာꩻလွေꩻ ပအိုဝ်ႏအာဇာနည်မွူးနီꩻသတင်ꩻ။ တောလင်လောင်း 5 နီꩻယိုနဝ်ꩻ ထွာပအိုဝ်ႏအာဇာနည်မွူးနီꩻတဲင် လွယ်လဲမ်ဝေင်ꩻနယ်ႏ ကောင်ခဲဒေသကို အကအဝ်ႏဒါႏ ဖြားတန်ကောင်ခဲစဲ့ꩻသားစွိုꩻ ထူႏကုန်းမာꩻလွေꩻ အာဇာနည်မွူးနီꩻ အထိန်းအမိုင် အာဇာနည်ကောင်လောင်းအကျောင်ꩻ သေထွာဗာႏသွူ။ ပွိုးဝွို့တွမ်ႏ ကဗွောင်မာꩻ အာဇာနည်မွူးနီꩻကို ကထင်ထူႏကုန်းသားတဖြာꩻ ဒေါ့ꩻနုဲင်းယိုသွူ။ တခါနာꩻနဝ်ꩻတဲ့ မာꩻခဲအဲဉ်ႏတနဝ်ꩻ အဝ်ႏဖြား။ နဝ်ꩻတဲ့ ခမ်းတဲ့သွမ်းလော့ꩻ တဖူးတဲ့ သွမ်းမယာပ်တဲ့ အကျိုးတဲ့ သွဉ်းသီး ကပ်သွမ်းတဲ့ သွဉ်းသီး နာꩻထဲင်ဗာႏတ ခမ်းအခေတ်နီꩻ သွမ်းတမုဲင်ꩻတဝ်းနဝ်ꩻ မွေး 11 နာရီနဝ်ꩻတဲ့ တမုဲင်ꩻ သီး နာꩻလွေꩻ ကပ်လွေꩻသွမ်း။ 300 400 ရပ်ပြောတဲ့။ ရပ်ဗွာလဖေႏ ကံႏကလို့ဒါႏ တောလင်လောင်း 5 နီꩻယိုနဝ်ꩻ ပအိုဝ်ႏအာဇာနည်မွူးနီꩻအနေႏ အဝ်ႏလုံဒါႏညီႏလာခံႏ အွဉ်ႏထွော့သေခါꩻတဲင် ဟန်ႏနေင်ႏ 1384 ဗာႏနေင်ႏယိုနဝ်ꩻ ဗွေလွဉ်လဲဉ်း 47 နေင်ႏခွပ်နဝ်ꩻသွူ။ PNO ကဆွမ်ꩻလꩻခါꩻဒါႏ လိုꩻတဖြာꩻနဝ်ꩻ ထွာဒျာႏ ရလလ ဖ စဲ့ꩻသားလီတဖြာꩻ သတင်ꩻ။ PNO ကဆွမ်ꩻလꩻခါꩻဒါႏ လိုꩻတဖြာꩻနဝ်ꩻ ထွာဒျာႏ ရလလ ဖ စဲ့ꩻသားလီတဖြာꩻအကျောင်ꩻ PNLA ဖဲ့ꩻ ဒေါ့ꩻပြန်ချာနုဲင်းနဝ်ꩻသွူ။ လာ စက်တင်ဘာ 12 နီꩻ ကထွာလွေꩻဒါႏ တွိုက်ပွယ်ꩻနဝ်ꩻ PNO ဆွန်ꩻစူတွမ်ႏ စဲ့ꩻမန်းတဲင် တွိုက်ခလွေꩻချာ PDF ဖုံႏဒျာႏအကျောင်ꩻ သေထွာဗာႏနဝ်ꩻသွူ။ အဝ်ႏတွိုက်ပွယ်ꩻယို PNO ကဆွမ်ꩻလꩻလွဉ်ဒါႏ လိုꩻတဖြာꩻနဝ်ꩻလဲ့ PNLO အစွိုꩻနွို့ တမွေးတဝ်းအကျောင်ꩻ ပိုးကဲ အာလာရ ဒေါ့ꩻနယ်နုဲင်းယိုသွူ။ နုဲင်းမာꩻနီꩻနဝ်ꩻ ဝွေꩻသီးနဝ်ꩻ လဲ့ထွုမ်ႏ စဲ့ꩻလိုꩻနဝ်ꩻဖုံႏ ဆော့တမုဲင်ဖုံႏ ရလလ ဖ လိုꩻလီဖုံႏနဝ်ꩻ 88 ကျောင်းသားဟောင်းဖုံႏနဝ်ꩻ ပိုင်နေခါနဝ်ꩻ ရလလ ဖ စူဖုံႏနဝ်ꩻ စဖုံႏနဝ်ꩻ တလိုꩻမျိုꩻပေါင်ꩻစွုမ်ႏက အဒေါ်ကိုနဝ်ꩻ ကအဝ်ႏမာꩻဒျာႏ ဖေႏတမုဲင်ဖုံႏနဝ်ꩻ ကအဝ်ႏကုဲင်ဒျာႏနဝ်ꩻဖုံႏနဝ်ꩻ မိဉ်ႏဒေါ့ꩻဗာႏနဝ်ꩻ ဝွေꩻသီးနဝ်ꩻ မာꩻနီꩻကထွာဒျာႏ ပြဿနာ ပွိုးတမုဲင်နယ်ဒျာႏ တွမ်ႏ PDF ပြဿနာဒျာႏ တွမ်ႏနီ PNLO ပြဿနာလဲ့ တမွေးတဝ်းနဝ်ꩻ ပွိုးတမုဲင်ထွာဗာႏကရိုꩻနဝ်ꩻတဲ့ လိုꩻတွိုင်ꩻစွုမ်ႏဖြာꩻတဲ့ အဝ်ႏသီး အာဏာရှင်တဲ့ ကနဝ်ꩻတဲ့ လအာလအာနက်နက်ကောင်တဲ့ တော်လှန်တရင်တဲ့ နွို့ခါနွို့မာꩻနဝ်ꩻတဲ့ ယိုကိုတဲ့ အလွိုလွိုနဝ်ꩻ အဝ်ႏဗော့ရာနဝ်ꩻ စဟန်နဝ်ꩻ လိုꩻနဝ်ꩻ ထီႏတဝင်နမ်းတဲ့ ထီႏတဝင်သꩻတဲ့ စဟန်နဝ်ꩻ ပအိုဝ်ႏဆင်ဆင်ဒျာႏ ပအိုဝ်ႏဆင်ဒျာႏ ဖြောင်းဒေါ့ꩻကီနဝ်ꩻတဲ့ ပင်လဲင်သတင်ꩻအလောင်းနဝ်ꩻ ကျမ်းတိတ်တိတ်တဒါလဝင်တဲ့ အပုတ်ချဒါလဝင်ဖုံႏ မုဲင်မီဖုံႏ ကနဝ်ꩻနဝ်ꩻ စဟန်နဝ်ꩻ ဒေါ့ꩻနီသွဉ်းသီး စွိုꩻဖုံႏယို ဖုံႏနဝ်ꩻဖုံႏနဝ်ꩻ ကုဲင်ထင်နဝ်ꩻတဲ့ ထင်ဒျာႏ လိုꩻလီဖုံႏ ရလလ ဖ လိုꩻလီဖုံႏနဝ်ꩻ တမုဲင်ဒျာႏနဝ်ꩻ ဒုံသားရပ်သားဒျာႏတဲ့ အဝ်ႏဒေါ့ꩻထင်နဝ်ꩻ မဟာဖုံႏတဲ့ နီသွဉ်းသီး အစွိုꩻကို တာဝန်အဝ်ႏဖုံႏနဝ်ꩻတဲ့ ကဒေါ့ꩻတွမ်ႏဖေႏ စဲ့ꩻကောင်စီတပ်နဝ်ꩻတဲ့ စဟန်တဝ်းနဝ်ꩻ ကဆွမ်ꩻခါꩻတဲ့ ဒုံသားရပ်သားဖုံႏနဝ်ꩻ အစွိုꩻဝင်ꩻ ကနဝ်ꩻဖုံႏနဝ်ꩻ ဝွေꩻသီးနဝ်ꩻ PDF တဲ့ တမွေးတဝ်း တမုဲင်တဝ်းတဲ့ ဝင်ꩻကအုံဒျာႏနဝ်ꩻတဲ့ နုဲင်းကဆွမ်ꩻလꩻဒျာႏ ပပေႏမနီ မာꩻနီဖုံႏနဝ်ꩻ မိဉ်ႏဖေႏတမုဲင်နယ် သꩻကလေးတဲ့နဝ်ꩻ နုဲင်းနီသွဉ်းသီးနဝ်ꩻ အဝ်ႏသော့ꩻအစွိုꩻယိုကိုတဲ့ ညတဲ့ညလဲ့ သꩻလူပီတဲ့ နီသွဉ်းသီး သꩻသေငါတဲ့ တသေငါတဲ့ ဖိုးတာႏပွိုးတမုဲင်နယ် ဝွေꩻသီးနဝ်ꩻ ရလလ ဖ လိုꩻလီဒျာႏ ထွိုင်ရီ ရလလ ဖ လိုꩻလီဖုံႏ အဝ်ႏယိုကိုနဝ်ꩻ ဗိုလ်မှူးဖုံႏနဲင် သီးလိုꩻစွိုꩻကိုတဲ့ တမုဲင်ဒျာႏနဝ်ꩻ ရလလ ဖ လိုꩻလီ ကနဝ်ꩻစတဖုံႏတဒျာႏနဝ်ꩻ။ တွိုက်ခမုꩻယိုကို ကဖေႏအာဒါႏ RCSS သားဖုံႏနဝ်ꩻ အဝ်ႏယွူးတရေꩻ SSPP တွမ်ႏ PNLA အစွိုꩻနွို့ တွိုက်ခနုဲင်းနဝ်ꩻသွူ။ နောင်ထောဝ်ဒုံထျꩻ တွိုက်ပွယ်ꩻယိုနဝ်ꩻ ပအိုဝ်ႏ PDF အစွိုꩻကပါဒါႏ ဖြဝ်ꩻခမ်းအခဝ်နဝ် ဖြွမ်းဗူႏဒါႏ ဖက်ဒရယ်တပ်ပေါင်းစု USSFU အစွိုꩻ တွိုက်ခလွေꩻဒျာႏအကျောင်ꩻ အဝ်ႏထေပြန်ခါꩻနုဲင်းနဝ်ꩻသွူ။ နီဖဲ့ꩻတွိုက်ပွယ်ꩻ ကကျမ်ꩻထမ်ꩻဒါႏ မွိုင်ပလုဲင်ဝေင်ꩻကို စဲ့ꩻကောင်စီတပ်စွိုꩻဖုံႏ ဆွတ်သဲင်ꩻချာသတင်ꩻ။ ဖြဝ်ꩻခမ်းအခဝ်နဝ် စောက်ꩻတနျာႏနယ်စပ်ထျꩻ ကအဝ်ႏဒါႏ မွိုင်ပလုဲင်ဝေင်ꩻ ကတ်တလစ်ခရစ်ယာန်ဖရာꩻကျောင်ꩻကို ကချခါꩻဒါႏ တပ်စခန်း စဲ့ꩻမန်းဖုံႏ ဆွတ်ချာထိုလဲဉ်းအကျောင်ꩻ မွိုင်ပလုဲင် PDF အစွိုꩻ ထေပြန်ခါꩻနုဲင်းနဝ်ꩻသွူ။ မွိုင်ပလုဲင်ဝေင်ꩻကိုနဝ်ꩻ တဲ စက်တင်ဘာလာ 8 နီꩻ ကာလအတွင် အဝ်ႏထွာလွေꩻ တွိုက်ပွယ်ꩻဖုံႏနဝ်ꩻသွူ။ အကုဲင်အသွုံ အဝ်ႏအာငါတဲင် ဒေသခံဖုံႏ သဲင်ꩻထူႏတခြိုꩻနဝ်ꩻ ဝွေꩻသီးလိုမ်းဗဉ်ႏရေꩻအတာႏတဲင် အဝ်ႏနန်းခီဗာႏ တွိုက်ပွယ်ꩻတဲ့ အခိန်ႏတရေꩻတဝ်း ထွာချာနွောင်ꩻဒါႏ စဲ့ꩻမန်းကထျꩻဒါႏ ဗုံးတဖြုံႏဖြုံႏယိုနဝ်ꩻလဲ့ အတန်အပေႏ အဝ်ႏတတွာစွဉ် လိုꩻတဖြာꩻနမ်းအကျောင်ꩻ သေထွာဗာႏသွူ။ ယိုခါနဝ်ꩻ တွိုက်ပွယ်ꩻတထွာတဝ်းလဲ့ မွိုင်ပလုဲင်ဒေသခံဖုံႏ အုံဗွုန်တဝ်းဝေင်ꩻကို သဲင်ꩻချာဗွုန်တဝ်းလမ်းကိုဖုံႏနဝ်ꩻသွူ။ တွိုက်ပွယ်ꩻ 5 နီꩻအတွင်နဝ်ꩻ သက် 8 နေင်ႏအရွယ်ႏလိုꩻပေႏတဖြာꩻ သက် 5 နေင်ႏအရွယ်ႏလိုꩻပေႏတဖြာꩻတွမ်ႏ ခမ်းသားသွံဖြာꩻ သီထိုဗာႏအကျောင်ꩻ သေထွာဗာႏသွူ။ ကလွဉ်ကာႏဒါႏ စဲ့ꩻရာဇဝတ်မုꩻ သက်သေဖုံႏ ယိန်းအာအာလွဉ်အကျောင်ꩻ IIMM ဒေါ့ꩻသတင်ꩻ။ စဲ့ꩻသိမ်ꩻအာဏာ တနေင်ႏခွဲလွိုကာလအတွင် ခမ်းသားဖုံႏအလောင်း ကလွဉ်ကာႏဒါႏ စဲ့ꩻရာဇဝတ်မုꩻ သက်သေဖုံႏ ယိန်းအဝ်ႏအာလွဉ်အကျောင်ꩻ လာစက်တင်ဘာ 12 နီꩻကမာꩻဒါႏ ကုလသမဂ္ဂလူ့အခွင့်အရေးကောင်စီ အစည်းအဝေး ထေပြန်ချက်ကို မန်းခမ်းဆဲင်ႏရာꩻ လွတ်တခြင်ဒါႏလွို စဲ့ꩻထွားသားအစွိုꩻ IIMM အတန်အကဲ ဒေါ့ꩻနုဲင်းနဝ်ꩻသွူ။ တဲစဲ့ꩻကသိမ်ꩻအာဏာထွူနဝ်ꩻ မာꩻသီလိုꩻအမုꩻ နိတ်စက်တမွိုးခမ်းသားဖုံႏ ဝါထန်ႏခမ်းဖုံႏ စွဲတရာꩻခမ်းသား အွဉ်ခမ်းထောင်ဖုံႏ စတဲင်ကလွဉ်ကာႏဒါႏ ခမ်းသားအလောင်း စဲ့ꩻရာဇဝတ်မုꩻဖုံႏ ကယိန်းအဝ်ႏအာလွဉ်နဝ်ꩻသွူ။ မန်းခမ်းကို စဲ့ꩻတပ်ကလွဉ်ကာႏဒါႏ ခမ်းသားအလောင်း စဲ့ꩻရာဇဝတ်မုꩻနဝ်ꩻ တနီꩻထွူတနီꩻ ကယိန်းကျမ်ꩻထမ်ꩻလွဉ် ယိုနဝ်ꩻတဲ့ နီသွဉ်းသီး အဝ်ႏစုရောမ်ခါꩻဒျာႏ ဆုဲင်ꩻတနီꩻခါ ဖေႏကလ တရာꩻတရျားမုꩻ အီႏခွုမ်မာꩻချာဗာႏယင်းတဲ့ အဝ်ႏဒေါ့ꩻပါနုဲင်းနဝ်ꩻသွူ။ လူ့အခွင့်အရေးကောင်စီနဝ်ꩻ ရပ်သားအစိုꩻရစူကိုခိန်ႏ ရိုဟင်ဂျာဖုံႏအလောင်း ကလွဉ်ကာႏဒါႏ လူ့အခွင့်အရေးဖုံႏယို ယံကစုရောမ်နွောင်ꩻ သက်သေဖုံႏအတာႏ နေင်ႏ 2018 ခိန်ႏနဝ်ꩻ ထွို့ဗူးလွေꩻ IIMM မန်းခမ်းဆဲင်ႏရာꩻ လွတ်တခြင်ဒါႏလွို စဲ့ꩻထွားရေꩻအစွိုꩻယိုနဝ်ꩻသွူ။ ယိုတလဲင်ႏနဝ်ꩻ နီသွဉ်းသီး အီႏဒေါ့ꩻခြုဲင်းနယ်လွေꩻ ဖေႏဗာႏရောမ်ဖြုဲင်ꩻကဏ္ဍနဝ်ꩻသွူ။ ရောမ်ဖြုဲင်ꩻယိုနဝ်ꩻ နီသွဉ်းသီး တဲမ်းဖြုဲင်ꩻနယ်လွေꩻထွူလဲဉ်း ခမ်းသားငဝ်းလိတ်သေသင် အမုဲင် 3 အစဲဉ် 15 ကိုနဝ်ꩻသွူ။ ရောမ်ဖြုဲင်ꩻမိဉ်ꩻနဝ်ꩻ နာꩻထာꩻမာꩻကမ်း သဲင်ꩻပြန်ချာနာꩻထျꩻ ကမ္ဘာႏလောင်းယို ကချမ်ꩻသာႏဒါႏ သဌေးတန်သီးဖုံႏ မိဉ်ႏစထာꩻမာꩻ မိဉ်ႏလွေꩻတဖူꩻနဝ်ꩻ မွူးနီꩻရာဇာ ပျသဒါး မွူးနီꩻဟဝ်ယို လွိုက်ရွေꩻနေဟောင်း လွိုက်ရီစံဟဲ။ ကဲဉ်းအာအာယို တလွိုက်ရွေꩻတဝ်းနဝ်ꩻသွူ။ အကျိုꩻကအဝ်ႏအာဒါႏထာꩻမာꩻ အမျတ်ကထွာဒါႏထာꩻမာꩻခွင်ꩻ ဖေႏကအွင်ႏမျင်ႏနဝ်ꩻ တွက်ချက်ချက်နဲနဲ ဖျင်တဲပ်တဲပ်ထွူမꩻ ကွယ်ႏထွူအစီႏအစဲဉ်နဝ်ꩻသွူ။ စနေတနင်္လာ မွူးနီꩻရာဇာ ပျသဒါး မွူးနီꩻပြတ် တလွိုက်တဝ်း ကအဝ်ႏမာꩻထာꩻမာꩻသဌေးအရန်းနဝ်ꩻ ကမ္ဘာႏလောင်းယို တွက်နေအဖြာꩻပေါင်ꩻ လဲင်တခီတဝ်းသွူ။ နကာကတူ လဲတလဲတဝ်းလဲ့ တထွာတဝ်း ခမ်းထီပေါင်ꩻစဲးစဲး ကျောင်ꩻဝဲလွေꩻသဲင်ဒါႏ သမ်ဖော်ကျောင်ꩻ မိုလောင်းကီသူလဲ့ မွူးနီꩻပြတ်တွော့ꩻ တအွဉ်ႏဆွိုးတဝ်းတဖူꩻလွေꩻအစီႏအစဲဉ်နဝ်ꩻလဲ့ အဝ်ႏသေဒျာႏဝင်ꩻသွူ။ နဝ်ꩻက စကရီဗျာမဏဝါဒ အယူအစွဲဖုံႏယို အဝ်ႏဗာႏတွိုႏလွဉ်နေက ဟန်ႏသနီꩻတဲ့အဝ်ႏ အဝ်ႏယုံအံႏစစွူဒျာႏသားတဲ့အဝ်ႏ မိဉ်ႏဒေါ့ꩻဗာႏနဝ်ꩻ တွမ်ႏယုံအံႏချာတဝ်း ကမ်းအကျိုꩻတာႏသားဒျာႏနဝ်ꩻသွူ။ သဲင်ထွာဒါႏ ဗုဒ္ဓဘာသာခွုန်နွယ်ပိုလီသီးနဝ်ꩻ ယိန်းအဝ်ႏလိုꩻသေစဲင်ထဲင်နဝ်ꩻသွူ။ ဗုဒ္ဓဘာသာတမွေးတဝ်း ခမ်းလောင်လင်သားဖုံႏသူ တွမ်ႏသိပ္ပံပညာနယ်တွော့ꩻ ကမ်းအကျိုꩻမွေးတဝ်းလဲ့အကျောင်ꩻ တွမ်ႏအကျိုꩻထွာဆွိုက်လန်သဘောတရာꩻယို သေနာႏလွဉ်လဲဉ်း နီကမာꩻဒျာႏနီကမ်း နီအငဝ်းဖုံႏယို ဝေါက်သင်ပြန်ခွုန်ချာနီနားထျꩻ ကဲဉ်းအာအာသွူ။ မိဉ်ႏဒေါ့ꩻဗာႏ ငဝ်းဒွိုင်ဒွိုင်နဝ်ꩻ ကမ်းဟဝ်ကမ်းငဲမ်းယို နမ်းတွမ်ႏနမ်းဖန်ဆင်ꩻ ရဲင်သေခါꩻဒျာႏ အစွိုးအခြီဒျာႏနဝ်ꩻသွူ။ ကမ်းအဟဝ်ကမ်းကငဲမ်းဗာႏအကျောင်ꩻတရာꩻ မိဉ်ႏအွော့ꩻလန်ထွာစဲင်စဲင်ယင်း အရီအခိုနဝ်ꩻ အမုဲင် 1 နီမာꩻဗာႏတမုဲင်၊ အမုဲင် 2 ကွပ်တမုဲင် နီမာꩻဗာႏတွိုႏ၊ အမုဲင် 3 အီႏမာꩻဗာႏနုဲင်းမုဲင်နဝ်ꩻတဲင် ကုသိုလ်ဟဝ်မုꩻ ခမ်းထီအကျိုꩻ ဒုံဆောင်အကျိုꩻ လိုꩻမျိုꩻအကျိုꩻထွာအီႏတာႏ နေတွမ်ႏစေတနာဗွာဗွာ စွိုꩻစွိုꩻစွဉ်ႏစွဉ်ႏ အနမ်းအခြုံဖေႏကပေါႏထန်ႏလွဉ်နဝ်ꩻ နမ်းမာꩻဒျာႏမꩻသွူ။ ကအဝ်ႏမာꩻဒါႏနမ်းတာႏ အမျာꩻတာႏ လိုꩻမျိုꩻတာႏ ခမ်းထီတာႏခိန်ႏ လဲမွိုန်း လိင်ႏမွိုန်း ဟဝ်မွိုန်းနမ်းတာႏ နေတွမ်ႏဒေါသတွော့ꩻ ခွုမ်မာꩻမွိုန်း။ အွဉ်ႏမေတ္တာႏတရာꩻ ခွုမ်မာꩻရဲင်းရဲင်းထွူ မေတ္တာႏကပါဒါႏ ကုသိုလ်ႏထာꩻမာꩻနဝ်ꩻ ကံႏဟဝ်အီႏအကျောင်ꩻတရာꩻသွူ။ အမျာချမ်ꩻသာႏရေꩻအတာႏ မေတ္တာႏစေတနာႏပပါ ကွပ်ခွုမ်မာꩻတဲင် အမျာတဲ့ ချမ်ꩻသာႏ နီတဲ့ ချမ်ꩻသာႏဗာႏ ခမ်းစာꩻဗာႏနုဲင်းနုဲင်းဝင်ꩻသွူ။ ယိုနဝ်ꩻ အင်္ဂလိပ်နေဟဲ့ One for all, all for one တဲ့ အဝ်ႏတဲမ်းဖော်နယ်ခါꩻနုဲင်းနဝ်ꩻသွူ။ ဘဝကရိုꩻနဝ်ꩻ ဗွမ်ပီငဝ်း ဝေါက်သင်ႏတမျိုꩻ အငဝ်းယို ပြန်ႏသဲင်ꩻခွုန်ချာယင်းဒျာႏ နီနာꩻထျꩻ မိဉ်ႏမာꩻထာꩻမာꩻဟဝ်လဲ့ လꩻအကျိုꩻဟဝ်၊ မိဉ်ႏမာꩻထာꩻမာꩻကုဲင်လဲ့ လꩻအကျိုꩻကုဲင်တမ်ႏနဝ်ꩻသွူ။ ကွပ်နဝ်ꩻမꩻ နာꩻနဝ်ꩻ လောကအတာႏ အဟဝ်သွတ်ꩻအမျိုꩻယို ဖေႏဆပ်မာꩻသော့ꩻဟင်။ အဟဝ်သွတ်ꩻယိုလဲ့ အီႏသဲင်ꩻခွုန်ပြန်ႏချာနထျꩻနဝ်ꩻ စူမိဉ်ႏတဗာႏအလင်ဟံႏ မိဉ်ႏသီးနွောင်ꩻတဲ့ သီးဒွိုန်းကသွူ။ ဘဝယိုနဝ်ꩻ ရေꩻမိုးချက် မိဉ်ႏအဝ်ႏဒျာႏမꩻ မွန်ဗန်လꩻသွူ။ မိဉ်ႏမွန်ဗန်ဒျာႏမꩻ ဘဝအရန်းကတွိုႏဒါႏ သဲင်ꩻထွာလိုꩻနဝ်ꩻ ရိုꩻဗာႏအကျိုꩻအဝ်ႏနဝ်ꩻသွူ။ လောကတ္ထစရိယ လောကအကျိုꩻယို ကျိုꩻဆောင်ႏခွုမ်မာꩻဗာႏ၊ ဉာဏတ္ထစရိယ မွိုးဖါခွိုꩻမျိုꩻ စွိုးခွိုꩻလိုꩻမျိုꩻအတာႏ ထိင်းထမ်ႏခွုမ်မာꩻဗာႏ၊ အတ္တထစရိယ နီဘဝဖေႏကထင်ႏတနွောင်းထိုကီနဝ်ꩻ ပင်သင်ႏဗာႏ။ ယိုအကို နေးတွမ်ႏဒျာႏကုသိုလ်ႏ ပညာဥစ္စာတဲင် ထဲꩻမွေးဖေႏဗာႏဘဝ မွေးတဝ်းလဲ့ အုံနောင်သွူ သီလသိက္ခာ သမာဓိသိက္ခာ ပညာသိက္ခာတဲင် မာꩻလွေꩻဗာႏနဝ်ꩻသွူ။ နမ်းတွမ်ႏနမ်း နေးတွမ်ႏကံႏဟဝ်မုꩻ စေတနာဟဝ်မုꩻတွော့ꩻ အဝ်ႏနွန်ဖေႏအာလွေꩻဗာႏနဝ်ꩻသွူ။ အီႏမာꩻဗာႏနုဲင်းမုဲင် အရီးသွတ်ꩻအနေႏ နမ်းတွမ်ႏနမ်းရီချာထွူတွော့ꩻ ခွေမိဉ်ႏထွာတမုဲင် ကမဲဉ်ထွာတွမ်ႏ ခွေကအဝ်ႏမာꩻထာꩻမာꩻယိုနဝ်ꩻ တထပ်ချင်ႏအခြောင်ႏစွိုꩻနေဝင်ꩻဟောင်း။ နမ်းကမိဉ်ႏထွာ ကမိဉ်ႏလꩻနဝ်ꩻတမျိုꩻ တွိုႏနမ်းကအဝ်ႏမာꩻနဝ်ꩻတထွောင်းဒျာႏတဲင် ရေꩻမိုးချက်ကအီႏအောင်ႏဗာႏနဝ်ꩻ လဲဉ်းညာလွဝင်ꩻ နဝ်ꩻတွမ်ႏထင်ꩻနဝ်ꩻသွူ။ မေမေအောင်ႏမျင်ႏမွေးမွေးနဝ်ꩻ ကမိဉ်ႏထွာတွိုင် မာꩻသွော့တဲက်တဲက် သောင်ႏသာမွေးမွေးမွိုင် နာꩻကမိဉ်ႏထွာအခြောင်ႏနဝ်ꩻ ထွာဗာႏအမဲဉ်ႏသွူ။ နမ်းတာႏလဲ့နဝ်ꩻ အမျာတာႏလဲ့နဝ်ꩻ ခွိုꩻမျိုꩻတာႏလဲ့နဝ်ꩻ ပေါႏခွုမ်မာꩻလဲဉ်းသွူ ထွာခုခု ငဲင်ႏစဲင်စဲင် နာꩻစစွတ်လိုႏအပ်ချက်ဖုံႏ ချို့ယွင်ချက်မိဉ်ႏအဝ်ႏလဲ့ အီႏခံႏဗာႏဖျင်အမာꩻနဝ်ꩻ တွမ်ႏဝွန်ႏထွူမွိုန်းတဝ်းနဝ်ꩻသွူ။ မာꩻဗာႏနုဲင်းမုဲင်ကရိုꩻနဝ်ꩻ ဒုံဆောင်ႏရပ်ရာႏအတာႏ ကအဝ်ႏခွုမ်မာꩻထာꩻမာꩻယို စွုမ်ႏနီꩻဖေႏဗာႏအခိန်ႏနေနေ ထာꩻမာꩻနဝ်ꩻ အွဉ်ႏထွာဒျာႏအကျိုꩻဟဝ် အဝ်ႏအီႏလဲ့ ယလဲင်လဲင် တဲင်ဆဲင်ႏမုꩻမိဉ်ႏအဝ်ႏ ထာꩻထိန်ꩻညင်ꩻမိဉ်ႏပေါႏလဲ့ သဲခံႏထီႏဆွာဗာႏ သွဲလုံလအဝ်ႏဗာႏ ယဉ်ႏကေꩻနုညံႏဗာႏ ငဝ်းအွီႏငွါနွိုး ပနဲန်ႏချော်ဗာႏ ခံႏအနစ်နာဒါႏ ခွင်ꩻလွတ်ဒါႏဗာႏ အမျာတကျိုက်တဝ်းအကျင်ꩻကုဲင်ဖုံႏယို မာꩻဗာႏတဝ်း စရိတ္တစွိုꩻစွဉ်ႏဗာႏ မိဉ်ႏဖင်ပုဂ္ဂိုလ်မတရာꩻလတဲင် ဝင်ꩻကဖေႏအာကွိုꩻ ယုမ်အံႏလွဉ်နဝ်ꩻ နမ်းတွမ်ႏနမ်း မွဉ်ဖျင်ပင်ထိုချာဗာႏ ဟဝ်ဗာႏတဝ်းနမ်းတာႏ လောဘတန်ဗာႏတဝ်း ဒေါသတန်ဗာႏတဝ်း သွဉ်သꩻဟဝ်မꩻ ထွာလိုꩻဟဝ်တဲင် ဝင်ꩻအမျာဖေႏကသꩻဆွော့ ဝင်ꩻအမျာဖေႏကအံႏသွင်ꩻလွဉ်နဝ်ꩻ ဒေါ့ꩻဖြဝ်ꩻအုံအဝ်ႏဗာႏသွူ။ ထေဒျာႏအာဏာမာနမိဉ်ႏတန်နဝ်ꩻ လိုꩻဖုံႏအွဉ်ႏလွꩻထီႏဗွိုႏစင်ဒါႏတဲင် တွမ်ႏသတိအုံထိန်ႏဗာႏသွူ။ ကအဝ်ႏခွုမ်မာꩻဒါႏ ခွိုꩻမျိုꩻတာႏ အခိန်ႏအချက်ဖုံႏယို မိဉ်ႏဗွေပြဲ့စွုံႏနဝ်ꩻ နီထာꩻမာꩻထင်ႏထို အောင်ႏမျင်ႏဗာႏအမဲဉ်ႏသွူ။ လိုꩻအမျာတဲ့ ဟွန်ရက်ပဲင် ခမ်းသားလိုꩻအာသꩻဆွော့အာကွိုꩻထင်ႏလတဲင် ချမ်ꩻသာႏအကျောင်ꩻတရာꩻ ထွာအီႏဗာႏအမဲဉ်ႏသွူ။ ခွေသွဉ်းကထင်ႏတန်ဒါႏလိုꩻနဝ်ꩻ ထွာတဝ်းနမ်းတာႏတဲင် ကထိန်ႏထမ်ႏခွုမ်မာꩻဒျာႏ အမျာအကျိုꩻပုဂ္ဂိုလ်စနဝ်ꩻသွူ။ အမျတ်လွိုသွူပုဂ္ဂိုလ်မဲဉ်ႏ တဲက်ထွာဗာႏတွမ်ႏခွန်းတဲက် ပေတန်နဝ်ꩻ အဝ်ႏပရဟိတထာꩻမာꩻလွုမ်ꩻသွူ။ ဆရာတန်ဦးရွှေအောင် အဝ်ႏရိုꩻငဝ်း လောကသည် မိမိအတွက်မဟုတ် မိမိသည်သာ လောကအတွက် ဖြစ်စေရမည် ဟူသော ကောင်းမြတ်သည့် ရည်ရွယ်ချက်ဖြင့် အလုပ်လုပ်သောသူများကို သာဓု ခေါ်ကြမည် နဝ်ꩻတဲ့ဟွေး။ နမ်းထာꩻမာꩻ ဖြောင်းထာꩻမာꩻ သꩻထာꩻမာꩻယို အဟဝ်နယ်အကုဲင်နယ်နဝ်ꩻ ဝင်ꩻတသေထီႏထွာတဝ်းလဲ့ လူႏဟဝ်လူႏဒါႏသီး အဝ်ႏထီႏဒျာႏ အွဉ်ႏဗိဉ်ႏပလိုꩻ ဒိုဗိတ်ခါꩻ တလꩻနွောင်ꩻတဝ်းဒျာႏရင်သွူ။ ခွန်မြတ်ခမ်း ခြံႏနုဲင်းတရာꩻ။ ကထွာဖေႏအာဒါႏ ဖူးဝေးမွိုးဖါသီးယို နီသွဉ်းသီး ခမ်းသားငဝ်းအနေႏ အထူးကေꩻဇူꩻတင်ႏငါႏသွူဩ။ မိဉ်ႏမိဉ်ႏဖေႏဒါႏ အကျံႏဉာဏ်ႏတရိုꩻတဝ်း မိဉ်ႏမိဉ်ႏဖေႏပသာဒါႏ သတင်ꩻတရိုꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း Facebook page ကိုနဝ်ꩻသွူ။ နဝ်ꩻထွူတကာႏတဝ်း ဖေႏပသာနွောင်ꩻပါဒျာႏလိတ် khamsarngaw@gmail.com ကိုအကျောင်ꩻ ဖေႏသေလွေꩻဗာႏနဝ်ꩻသွူ။ ကေꩻဇူꩻတင်ႏငါႏသွူဩ။